ሰላመትና ትብጽሐኩም፣ እት ረይም ወቅሩብ እንዴ ገአኩም በርናምጅና ትታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ አትሌኮ አኽባር እቀድም እግልኩም ወክማል ሙድሄ ሰልፍ ለዐባይ አርእሱም። ሐካይም ዕንታት አልበሰር እግል 473 መዋጥን ዐመልያት ወደው። ዲብ ሙዲርየት ሰንዓፈ ልትሸቄ ለሀለ ከዛን ዲብ ካቲማሁ በጽሐ። እት ሙዲርየት ሐጋት በቃዐት ተዕሊም ለናቅሽ ወዐለ አትሰርገለ። ኢራን፣ ዒራቅ ወሱርያ አምን እባ ገንሕ ህድግ ሱላስየት ወደያ። እት ፓኪስታን እብ ለገብአ ህጁማት እርሃብ 275 ነፈር ቀተለው። ናሳ፣ ፍዳኢን ለጸብጠት መርከበት አስክ ወሬሕ ክምሰል ነድእ አከደ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። 17 ሰብ መቅደረት ለሐቅፈ ሐሽም ሐካይም ዕንታት አልበሰር ምስል ኤረትርዪን ሐካይም እብ መትዓዋን ዲብ እስብዳልየት ባጽዕ ዕውትት ዐመልየት ቅርሐት ዕን ወዳ። እሊ ለከስስ ተቅሪር ብና ወተፋሲሉ ምን መንሱር ዑስማን። 17 መቅደረት ለሐቅፈ ሐሽም ሐካይም ዕንታት አልበሰር፣ ምስል ኤረትርዪን ሐካይም እብ መትዓዋን ምን ኩለ አቅሊም ቅብለት በሐር ቀየሕ ለመጽአው 473 መዋጥን፣ ምን 28 ኖቨምበር እስክ 5 ዲሰምበር ዲብ እስብዳልየት ባጽዕ ዕውትት ዐመልየት ቅርሐት ዕን ወደው። ለእግል መደት ሳምን ለአተላሌት ፊራሮ ፍሑስ ዓም ምን ለገብአት እሎም ሐድ 4000 መዋጥን፣ ለ3000 ደዋ 950 ህዬ ናይ ቅራአት ናዙር ክም ተሀየበዮም ለሐበረ ሐኪም ዕንታት አሰይድ ሳሙኤል ከበደ፣ ለበርናምጅ እብ ኩሉ ሓለቱ ሰፋየት ክም ዐለ ዲቡ ሐበረ። ለፊራሮ እት ረአስላ ዲብ አርሀዮት መሻክል ርእየት ለቦም መዋጥኒን ለቡ ዶር ተጃርብ ሕድ እግል ልትባደሎመ ምህም ሰበት ቱ፣ ዲብ ለመጽእ እብ ርሒቡ እግል ለአተላለ ትፋና። ሜዲካል ዳይረክተር እስብዳልየት ባጽዕ ዶክቶር ዘሙይ መኮነን እብ ጀሀቱ፣ ለቀደም እላ እብ መጆብ ፊራሮ ለትፈረገው ዐመልየት ለተአትሐዝዮም አንፋር እግል መትከባት ካፍየት መዳሊት ክም ገብአት እንዴ አሸራ፣ እሊ ዲብ ሰፋየት ሽቅል ዶር ምህም ክም ዐለ እሉ ወደሐ። ዲብ ሐሽም ሐካይም አልበሰር ውቁል በዐል መቅደረት ሕክምና ዕንታት ዶክተር ዐብደለ በሺር እብ ተረቱ፣ ለበርናምጅ አተላላይ ናይላ እት ክል ሰነት ምስል ኤረትርዪን ሐካይም እብ መትዓዋን ለሸቅዉ ወራት ክምቱ እንዴ አሸራ፣ ዲብ ኤረትርያ ለረአዉ ትሩድ መትነዛም ሽቅል ወምራድ እሊ እግላ ሸብህ በራምጅ ለለአትናይት ክምቱ አፍሀማ። ዐመልየት ለገብአት እሎም መዋጥኒን ህዬ እብልሃ ለረክበዉ ከደማት በርሀት እግል ልግንሖ ክም ቀድረው እንዴ ሸርሐው ሐምደ ቀደመው። ሐሽም ሐካይም አልበሰር ቀደም እላማ እት አቃሊም ዐንሰበ ወግብለት እለ ለትሸብህ ፊራሮ ቅርሐት ዕን ክም ወዳ ልትዘከር። እብ መዓወነት እዳረት አቅሊም ግብለት፣ ውዛረት ሐርስ ወክፈል ዴሽ 14 ዲብ ሙዲርየት ሰንዓፈ፣ እዳረት ዳሕየት ሩባ ናጻ ልትሸቄ ለሀለ ከዛን ነዕላ ዲብ ደረጀት ተሚም በጽሐ። እሊ 75 ምትር ሪም፣ 12 ምትር መትወቃል ወ10 ምትር ስምጥ ለቡ ከዛን፣ 916 አልፍ ምትር ሙካዕብ ማይ ክም ጸብጥ ለሐበረ ለሽቅል ታብዕ ለሀለ ኢንጂኔር ማጆር ብርሃኔ፣ ዔማት ማይ ጽሩይ ወዐማር ሐርስ ክምሰል ለአደምን ሐበረ። ከዛን ነዕላ እብ አስመንቲ ወእበን ብንየቱ ደማነት ክምቡ ለሐበረ ሙዲር ሙዲርየት ሰንዓፈ አሰይድ እድሪስ ዐሊ ሽከር እብ ጀሀቱ፣ ዶር እዳረት ለአቅሊም ሐመዳ ክም ተማ ሄን እግል አዳም ወንዋይ ሐል አሳሲ ክምሰል ወዴ ወደሐ። መቅርሐይ መቅደረት አዳም ቃኢድ በጠሎን አሰይድ ዘርእሰናይ በያን እብ ጀሀቱ፣ ዲብ ክለ እዳረት ዳሕየት ለሀለ መሕገዝ ማይ እግል ልርሄ ለአመመ ከዛን ነዕላ፣ ዲብ ደረጀት ተማመት ብጽሐቱ ራሐት ደሚር ለከልቅ ክምሰልቱ እንዴ ሸርሐ፣ ስካን ለአርአወ መሻረከት ፋዝዐት ሐመዳ። ለከዛን ክም ተማ፣ እግል እዳራት ደዋይሕ ሩባ ናጻ ወመዝገባ፣ እግል ዐማር ጀራዲን ወማይ ሲቶ ናይ አዳም ወንዋይ ክምሰል ከድም ሄነ አሸረ። ዲብ ሙዴርየት ሐጋት፣ ዲብ መጅተማዕ ተቅይር ጠቢዐት እግል ልምጸእ በቃዐት ተዕሊም እግል ልተረድ ለአመመ ወዕላ እት ዮም 4 ዲሰምበር ገብአ። ዲብለ ወዕላ ለትመሳዋ ወንዙም ክዳማት ተዕሊም እግል ልትአከድ ጅህድ ትሩድ ገብእ ምንመ ሀላ፣ ትሰጀል ለህሌት ፍገሪት ላኪን ምስሉ ለትትመጣወር ሰበት ኢኮን፣ ምስዳራት ትሩድ እግል ልትነሰእ ሊከ ቀርበ። መስኡል ፈርዕ ተዕሊም አቅሊም ዐንሰባ መምህር ክፍላይ ዐንደሚካኤል ሄኒ፣ መዳርስ ምስል ልጅነት ዋልዴን ወሸዐብ እግል ልክደማ፣ እዳረት ትርድት እግል ልጠውራ፣ ወዲብ ሳምናይ ፈስል ለገብእ አትናያት እግል ልተረድ አትፋቀዳ። መስኡል መታብዐት ወጠንያይ እምትሓን ሳምናይ ፈስል መምህር ሓምድ ዑስማን እት ለቀደመዩ ተቃሪር፣ ሰነት ድራሰት 2023 2024 እብ ደረጀት አቅሊም 34 ምእታይት፣ እብ ደረጀት ሙዲርየት ሐጋት ሄኒ 25 ምእታይት ሌጣ ክም ሐልፈው እንዴ ሐበረ፣ መባደራት እግል ልትነሰእ ተሐሰበ። መሻርከት እብ ጀሀቶም፣ መሕገዝ አክትበት ሳምናይ ፈስል ሐል እግል ልግበእ እግሉ፣ ዲብ ፈስል ለትትሀየብ ሰዳይት ትሉሉይ ጌማም እግል ልግበእ እላ፣ ክምሰልሁመ እግል ሳምናይ ፈስል ለለአደርሶ ሙደርሲን በቃዐት ውቅል እግል ተሀለ እግሎም ለልብል አራእ ወፊናታት ቀደመው። ዲብ ደንጎባ ሙዲር ሙዴርየት ሐጋት አሰይድ እድሪስ መሐመድ፣ አከዶት በቃዐት ተዕሊም እግል ሐቴ ጀህት ሌጣ ለልተረክ ወቀይ ሰበት ኢኮን፣ ዶር ናይ ኩሉ መዋጥን እግል ልትወቀል ተሐሰባ። ዲብ ሙዴርየት ሐጋት ምን ረውደት አስክ ካልኣይት ደረጀት ለለአደርሳ 34 መድረሰት ወዝያድ 13,500 ደረሰ ሀለው። እት አቅሊም ምግብ፣ እብ መናሰበት እድንያይት አምዕል ንዳል ድድ ኩሉ ጅንስ ፈናታይ አንሳት ለትነዘመት ሳምን፣ ምን 25 ኖቬምበር አስክ 10 ዲሴምበር ዲብ መዲነት አስመራ ገአት። ዲብ መክተብ መርከዚ ማሕበር አዋልድ አንሳት መስኡለት ቅስም ክዳማት እቅትሳድ እጅትማዕየት አሰይዳ ሰናይት መሓሪ እት ለሀበተ ሐብሬ፣ ለአምዕል እብ ደረጀት ዐለም 33ይት ኢነታ፣ እብ ደረጀት ወጠን ህዬ ታስዓይት ኢነታ ትትዘከር ክም ህሌት እንደ አሸረት፣ ለገብእ ሀለ ዕፌ ህዬ ለመድ ድንጉር እግል ሸነኮት ገብእ ለሀለ ጅህድ ለለአተርድ ክምሰልቱ ሐበረት። እብ መናሰበት ለሳምን ብድረ አትሌቲክስ እት ፍንገ ደረሳ ካልኣይት ደረጀት አንሳት፣ ክምሰልሁመ ጅግራ ማዕሉማት ዓማ እት ፍንገ ሸቃላ መአሰሳት ሕኩመት ወመሓብር ገብእ ሀላ። ዲብ ፈርዕ ውዛረት ተዕሊም አቅሊም ምግብ መስኡል ውሕደት ርያደት መምህር ሞሳዝጊ ገዛሀኝ እብ ጀህቱ፣ ለሳምን መሻረከት አንሳት ዲብ መጃል ርያደት ለተአትናይት ወቅድሮታተን እግል ለአምራ ለትሰደ ክምሰልተ እንደ አሸራ፣ ድድ ኩሉ ጅንስ ፈናታይ እብ ፈዛዐት እግል ልናድላ አትፋቀዳ። መመቅርሓይ ለበርናምጅ መምህር ሰለሙን አስገዶም ሄነ፣ ለሳምን እግል ትትነየር ዶር ውቅል ለወደው ወለሻረከው ሐመደ። መአሰሰት እትሳላት ኤርትርያ፣ ኤሪቴል፣ ክዳማት መትሐርካይ ተለፎን እግል ልትወሰዕ እብላ ትወዲ ለህሌ ጅህድ፣ ዲብ ሙዴርየት አዶብሐ ዲብ ክፍለት 2023 ልትሸቀ ለጸንሐ ታወራት ወእግሉ ለተአትሐዘ ጣቀት ናይ አዳልዮት ወራት ሰበት ተማ፣ ለከደማት ክም አንበታ ወኪል ኤሪና ሐበረ። ሸዐብ ቀደምላ ክዳማት ተለፎን እግል ልርከብ አስክ ናቅፋ ሳፍር ክም ጸንሐ ለሐበረ ሙዲር ለሙዴርየት አሰይድ መሐመድ ዑመር ድራር፣ ለከደማት ዲብ ተጠውር ሐያት መሕበራይ እቅትሳድ ሸዐብ ፍገሪት ዐባይ ክምሰልቡ ሐበረ። ሙዴርየት አዶብሐ እብ አድብር ለትከለለት ክምሰልታ እንደ ሐበረ ሄነ፣ ለምን 23 ኖቬምበር ዲብ እዳረት ደዋይሕ አዶብሐ ንኡሽ እንቡት ለሀለ ከደማት ዲብለ ድዋራት ብዕድ እግል ልብጸሕ ትፋነ። ሙዴርየት አዶብሐ ሐተ ምን ሙዴርያት ቅብለት በሐር ቀያሕ ገብእ እት ህሌት፣ ሐድ 14,000 ስካን በ። እት ሙዴርየት ሐልሐል ተረት ሸባብ ዲብ በራምጃት ዐማር እግል ወቀሎት፣ መአሰሳት ሕኩመት፣ ጀብሀት ወመጅተማዕ ለወዱ ዶር እግል ልዕበ ለአመመ ህድግ እት ዮም 4 ዲሴምበር ገብአ። ምስል ማሕበር ወጠን ሸባባት ወደረሰ አርትርያ ዲብላ ሙዴርየት ነጸረአብ በረኸትአብ፣ መትነዛም ቅወት ሰበት ቱ፣ ሸባብ ፈዛዐቶም እንደ ወቀለው፣ እለ መርሐለት ሐዳስ ለበቅዕ መትነዛም እግል ልውደው፣ ሕጉዛም ጀሀት ለወድዋ ሰዳየት እግል ለአዚዶ፣ ክምሰልሁመ ሰብ መሰል ሰኔት ደረሳ እግል ልትናየቶ ተሐሰበ። ዲብለ መናሰበት ማሕበር ወጠን ሸባባት ወደረሰ አርትርያ አውለውየት እንደ ሀበዩ፣ ምስል ለትፈናተው መሽተረከት ሽቅል ወልጅነት መሳኒት ሸባባት እብ መትዓዋን ለነዝሙ በርናምጅ ተእሂል፣ መሓደራት ወሰሚናራት ዝያድ እንደ ረከዛ ክምሰል ከድም እቱ ተውድሕ ተህየበ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ዲብለ ሙዴርየት አሰይድ ስሌማን ዑመር እብ ተረቱ፣ ሸባብ ዌርሰት ተእሪክ ወሬፍዐት እማነት እግል ልግበኦ እብ ሕበር እግል ልክደሞ አትፋቀደ። ሙዲር ሙዴርየት ሐልሐል አሰይድ ግርማጽዮን አብርሃ ሄኒ፣ ሸባብ ናይ ሲያሰት ፈዛዐቶም እንደ ወቀለው፣ ዲብ በራምጃት ብናእ ወዐማር እብ ዓመት፣ ዲብ ሕፍዘት ሰዋልፍ መጅተመዖም ሄነ እብ ፍንቱይ እግል ልክደሞ ትፋና። ዲብ ደንጎባ በራምጃት መትከምካም ደገጊት ሕስር እግል ልትሀየቡ፣ መሕገዝ ክዳማት እጅትማዕየት እግል ልታመም፣ ክምሰልሁመ ሸባብ ለአሻረካ በራምጃት ዐማር ወብናእ እግል ልተረድ ለልብል ፊናታት ቀርበ። ሐቆ እላ መትዓደይት ሙሲቀት ሐጫር ህይ አኽባር ካርጅ። ኢራን፣ ዒራቅ ወሱርያ እት ዮም 6 ዲሰምበር አምን አቅሊም ለረከዘ ሰሚናራት ቀድያት ካርጅ ህድግ ሱላስየት ወደያ። ለዲብ መዲነት በቅዳድ ዒራቅ ለገብአ ህድግ እት ሱርያ ለሀለ ተጠውራት ዐስከርየት ለረከዛ ክምሰል ዐለ ዔማታት አኽባር ነሽረያ። ኢራን ወዒራቅ አምን ወመስኩበት ሱርያ እግል ልደመን ለተአትሐዘ መዓወነት ክምሰል ወድያመ ዲብለ ህድግ ሐበረያ። እት ፍንጌ ዴሽ ሱርያ ወስሉሓም ጀህት ለገብእ ሐርብ መስኩበት ለአቅሊም ዲብ ብቆት ሰበት ካሬ፣ ድወል ለአቅሊም እርሃብ እብ ሕበር እግል ልጋብሀ ተሐሰበያ። ኢራን እብ ፈስሕ ሕኩመት ሱርያ፣ አስክለ ደውለት ዴሽ እግል ትንዳእ ዱሊት ክም ህሌት ቀደም እለ ሕበርት ክምሰል ዐለት ልትዘከር። እሊ ክእነ ዲብ እንቱ፣ ለእብ አሜሪካ ወትርክ ለልትሰደው ሙሰለሒን ዐባይ መዳይን ሱርያ ራቅቦ ሰበት ህለው፣ ሓለት ለደውለት እትጃህ ብዕድ ለትጸብጥ ክምሰል መስል ሰብ መቅደረት ዐስከርየት ጌማሞም ለህይቦም። ዲብ ፓኪስታን እት ለሐልፈ 11 ወርሕ እብ ለገብአ ህጁማት እርሃብ 275 ነፈር ክምሰል ትቀተለው ተቃሪር ሐበረው። 142 ምንላ መደረት ለጀሬት ዲቦም አንፋር ፖሊስ ገብኦ ዲብ ሀለው፣ ለተርፈው 133 አብርያእ ክምሰልቶም ዲባ ተቃሪር ሕቡር ሀላ። ወአሳስ ሐብሬ ሰብ መዝ አምን ፓኪስታን፣ ሐድ 640 ህጁማት እርሃብ ክም ጀራ፣ ወለዐደድ ምና ናይ ቀደም እላ ሰነት ለዐላ ክምሰል በዜሕ ተአመራ። እብ አርዛቅ ጠቢዐት ታጅረት ክምታ ለትትአመር መንጠቀት ባሎቺስታን፣ ዝያድ ለድዋራት ብዕድ ናይ ፓኪስታን ክምሰል ደመረትማ ተሐበራ። እሊ ክእነ ዲብ እንቱ፣ ዲብላ ትሸርሐ አውርሓት፣ ዴሽ ወቅዋት አምን ፓኪስታን እብላ ወደው ናይ ሕበር ዐመልያት፣ ሐድ 750 እርሃብይን ሐን መራቀበት ክምሰል አተው ወጽዋር ብዙሕ ወሙፈጅራት ክምሰል ሳለበውመ አትአመረው። ምን ሰነት 2001 እስክ ሰነት 2021 ዲብ አፍጋኒስታን ለገብአ ወራር አሜሪካ፣ ዲብላ ድዋር እርሃብ ክምሰል አጥፍሐ ናይ ቅሩብ መተቅብለት ለአሽሩ። መርከዝ ብሑስ ፈዳእ አሜሪካ፣ ናሳ፣ እት ሰነት 2027 ፍዳኢይን ለጸብጠት መርከበት አስክ ወሬሕ እግል ልንዳእ ክምሰልቱ አሸራ። እሊ ሐቆ ክልኤ ሰነት እግል ልግበእ ስታት ጋብእ እግሉ ለሀለ በርናምጅ ተማም ምን ገብእ፣ አሜሪካ ሐቆ ሰነት 1969 እግል ሰልፍ መረት ዲብ ወሬሕ ፍዳኢ እግል ትክሬ ተ። ለበርናምጅ እትለ ሰነት ጎና እግል ልግበእ ስታት ፋግር ክም ዐለ፣ ምናተ እብ ሰበብ መሻክል ሀንደሰት እብ ክልኤ ሰነት ክምሰል ትራየማ ተአመራ። ዲብ መጃል ፈዳእ መትቀዳም ኢጃቢ ተርአ ለህሌት ቻይና፣ ዲብ ሰነት 2030 እስክ ወሬሕ ፍዳኢይን እግል ትንዳእ ስታት ፍግርት ህሌት። ቻይና ቀደም እለ ዲብላ እብ ጊም ለትገልበባ ክፋል ወሬሕ ሰዋግ ለአለባ መርከበት ክምሰል ነድአት ለለሐብር ተቃሪር፣ ለወራት እብ ደረጀት ዐለም ናይ ሰልፍ ክምሰል ዐላ ለአፍህም። አርእስ አክባር እብ ድግማን። ሐካይም ዕንታት አልበሰር እግል 473 መዋጥን ዐመልያት ወደው። ዲብ ሙዲርየት ሰንዓፈ ልትሸቀል ሀለ ከዛን ዲብ ካቲማሁ በጽሐ። እት ሙዲርየት ሐጋት በቃዐት ተዕሊም ለናቅሽ ወዓላት ሰርገለ። ኢራን፣ ዒራቅ ወሱርያ አምን እባ ገንሕ ህድግ ሱላስየት ወደያ። እት ፓኪስታን እብላ ገብአ ህጁማት እርሃብ 275 ነፈር ትቀተለው። ናሳ ፍዳኢይን ለጸብጠት መርከበት አስክ ወሬሕ ክምሰል ነድእ አከደ። ሓይሳም መተቅብለትና አክባር እብ ዓመት እትላ ትማም ህሌና ወምስላ ታርፍ ለህላ በራምጃትና ነሐድገኩም ወሽኩረን።